ມື້ວານມື້ຊືນນີ້ ເລື່ອນໄປເຫັນເຟສບຸກຂອງບ່າວຄຳ ລາວເອົານົກລົງອ່າງ ເລີຍຄຶດຢາກກິນຂົ້ວນົກລະດຶກ ກະຈັດມັນຊະເລີຍອ້າຍນ້ອງເອີຍ ມັນມາອີກແລ້ວ ຫາກິນນຳຂີ້ຕາໄຟ ເນີເມນູຂົ້ວນົກ ເຊີເບີຜັກກະເດົາຫັ້ນນະ ນີ້ກໍນະເປັນພວກຜັກ ມີຫົວສີເຂີ ຜັກອີ່ຕູ້ ຜັກຫອມ ແລ້ວກໍຍອດຜັກກະເດົາຈັກໜ້ອຍໜຶ່ງ ອັນນະເຊີເບີແກ້ມັນໄປພ້ອມໄດ໋ ອັນວ່າມັນອຶດ ອັນນີ້ກໍນະເປັນນົກໄດ໋ອ້າຍນ້ອງເອີຍ ພວກນົກເຂົານົກຕະເລີນນີ້ແຫຼະ ມາສັບສາກ່ອນອ້າຍນ້ອງເອີຍ ສັບຕອນບໍ່ຕ້ອງເຍີະຫຼາຍ ເອົາໃຫ້ມັນພໍດີຄຳນີ້ນະ ບາດສັບໄປສັບມາ ນົກມາຄືເປັນຕະຫຼາບແທ້ນໍ ປ່ຽນເມນູຊະບໍ ອັນນີ້ແຫຼະ ຂົ້ວນີ້ແຫຼະອ້າຍນ້ອງເອີຍ ຂອງໂປດຫັ້ນນະ ສັບແລ້ວ ແລ້ວກໍນະອອກມາເປັນແບບນີ້ໜ້າຕາອ້າຍນ້ອງເອີຍ ມາຕຳໝາກເຜັດ ບາດເອົາໝາກເຜັດຫ້າວດຶກລົງນຳຄົກເລີຍຫັ້ນນະ ມັກເຜັດໜ້ອຍເຜັດຫຼາຍກໍຕາມເຈີເລີຍອ້າຍນ້ອງເອີຍ ດຶກຍ້ອງຢູ່ວ່າມັນແຫຼກພຸ້ນເດ້ອ້າຍນ້ອງເອີຍ ໜ້າຕາປະມານນີ້ ເອົາໝໍ້ໄປຄ້າງໄຟສາກ່ອນອ້າຍນ້ອງ ດຶກນົກທີ່ຕາເຮົາສັບລົງໄປນຳໝໍ້ທີ່ຕາເຮົາຄ້າງໄຟໄວ້ຫັ້ນແຫຼະ ເອົາຫົວສີເຂີລົງໄປ ຕາມດ້ວຍເບີມະກູດຈັກໜ້ອຍ ຂົ້ວສາກ່ອນເດ້ອ້າຍນ້ອງເອີຍ ບາດນີ້ໃຫ້ມັນຮາດໆຈັກໜ້ອຍຫັ້ນນະ ຈັ່ງເອົາໝາກເຜັດລົງໄປຂົ້ວອີກເທື່ອໜຶ່ງ ກະວ່າມັນເຂົ້າເນື້ອເຂົ້າໜັງຈັກໜ້ອຍ ຈັ່ງເຕີມນ້ຳລົງໄປຈັກໜ້ອຍໜຶ່ງ ແລ້ວກໍນະທຳການຂົ້ວລົງໄປອີກຈັກໜ້ອຍ ຈົນຊີ້ນມັນຮາດຈັກໜ້ອຍຫັ້ນນະ ບາດນີ້ກໍນະເອົານ້ຳລ້າງຄົກດຶກລົງໄປ ຕາມດ້ວຍລູກໂດດຕາມເຈີຊອບ ປຸງລົດດ້ວຍຜົງນົວ ປາແດກນີ້ຂ້ອຍນະເຊີປະມານຈັກກຽບຈອງໜຶ່ງ ຫຼັງຈາກຫັ້ນກະຖ້າໃຫ້ມັນຟົດ ຂົ້ວໄປຈົນວ່ານົກມັນນະສຸກພຸ້ນໄດ໋ອ້າຍນ້ອງເອີຍ ບາດກະວ່ານົກສຸກແລ້ວ ລອງຊີມເບິ່ງອ້າຍນ້ອງເອີຍ ມັນຈາງມັນເຄັມແບບເລີຍ ກໍປຸງຕາມເຈີຊອບໄດ້ເລີຍ ຫຼັງຈາກຫັ້ນເຮົາກໍເອົາຜັກສູ່ຢ່າງເລີຍ ບາດດຶກລົງໄປເປັນຂັ້ນຕອນສຸດທ້າຍ ແມ່ເພີ່ມມັກຂົມຫຼາຍໆ ກໍແກງເຫິງຈັກໜ້ອຍເດີອ້າຍນ້ອງ ຂັ້ນຕອນກະວ່າພໍເຈີແລ້ວກໍປິດໄຟ ຕັກດຶກລົງຖ້ວຍເລີຍອ້າຍນ້ອງເອີຍ ພ້ອມເສີບເລີຍຫັ້ນນະ ກິນກັບເຂົ້າຮ້ອນໆ ລາບດຶກນີ້ນະ ແມ່ນຈັງເບີແທ້ໆ ອ້າຍນ້ອງເອີຍ ເປັນນະເລີຍ ກັບເມນູຂົ້ວນົກຫັ້ນນະ ແນວກິນຫັ້ນເນາະ ນະແຊບຫຼືບໍ່ແຊບ ມັນຢູ່ທີ່ຄົນມັກເດ້ອ້າຍນ້ອງເອີຍ ການກິນຄືວັດທະນະທຳຂອງແຕ່ລະພື້ນທີ່ຫັ້ນນະ ເອົ້າ ຢ່າເວົ້າຫຼາຍ ຂໍຕົວໄປກິນເຂົ້າສາກ່ອນອ້າຍນ້ອງເອີຍ ທ້າຍນີ້ກໍມາເດີ ກິນຂົ້ວນົກລະດຶກ.